ܕܪܣܐ ܐܚܪܢܐ ܕܐܕܝܘܡ ܝܘܡܐ ܕܥܪܘܒܬܐ، 12 3 2021، ܡܠܦܬܐ ܕܠܫܢܐ ܕܝܡܐ ܩܐ ܕܐܢܝ ܫܒܪ̈ܐ ܙܥܘܪ̈ܐ ܚܒܝܒ̈ܐ. ܐܦ ܐܕܝܘܡ ܝܠܗ ܪܘܚܐ، ܝܠܗ ܐܠܦ ܪܘܚܐ ܐܘ. ܠܡܕ ܪܘܚܐ ܠܘ، ܡܝܡ ܙܩܦܐ ܠܐܠܦ ܡܐ، ܠܘܡܐ. ܡܝܡ ܪܘܚܐ ܡܘ، ܚܝܬ ܙܩܦܐ ܠܐܠܦ ܚܐ، ܡܘܚܐ. ܢܘܢ ܪܘܚܐ ܢܘ، ܢܘܢ ܙܩܦܐ ܠܐܠܦ ܢܐ، ܢܘܢܐ. ܣܡܟܬ ܪܘܚܐ ܣܘ، ܦܐ ܙܩܦܐ ܠܐܠܦ ܦܐ، ܣܘܦܐ. ܗܐ ܪܘܚܐ ܗܘ، ܙܝܢ ܙܩܦܐ ܠܐܠܦ ܙܐ، ܗܘܙܐ. ܦܐ ܪܘܚܐ ܦܘ، ܩܘܦ ܙܩܦܐ ܠܐܠܦ ܩܐ، ܦܘܩܐ. ܨܕ ܪܘܚܐ ܨܘ، ܡܝܡ ܙܩܦܐ ܠܐܠܦ ܡܐ، ܨܘܡܐ. ܩܘܦ ܪܘܚܐ ܩܘ، ܦܐ ܙܩܦܐ ܠܐܠܦ ܦܐ، ܩܘܦܐ. ܪܝܫ ܪܘܚܐ ܪܘ، ܡܝܡ ܙܩܦܐ ܠܐܠܦ ܡܐ، ܪܘܡܐ. ܫܝܢ ܪܘܚܐ ܫܘ، ܒܝܬ ܙܩܦܐ ܠܐܠܦ ܒܐ، ܫܘܒܐ. ܬܘ ܙܩܦܐ ܬܐ، ܬܘ ܪܘܚܐ ܬܘ، ܪܝܫ ܙܩܦܐ ܠܐܠܦ ܪܐ، ܬܘܪܐ. ܫܝܢ ܪܘܚܐ ܫܘ، ܒܝܬ ܙܩܦܐ ܠܐܠܦ ܒܐ، ܫܘܒܐ. ܬܘ ܪܘܚܐ ܬܘ، ܪܝܫ ܙܩܦܐ ܠܐܠܦ ܪܐ، ܬܘܪܐ. ܠܘܡܐ، ܡܘܚܐ، ܢܘܢܐ، ܣܘܦܐ، ܐܘܙܐ، ܦܘܩܐ، ܨܘܡܐ، ܩܘܦܐ، ܪܘܡܐ، ܫܘܒܐ، ܬܘܪܐ. ܫܒܥܐ ܙܘܥ̈ܐ ܕܐܝܬܠܢ ܐܕܝܘܡ ܝܠܗ ܪܘܚܐ، ܐܠܦ ܪܘܚܐ ܐܘ، ܝܠܗ ܦܐ ܪܘܚܐ، ܐܠܦ ܪܘܚܐ ܐܘ. ܩܐ ܕܐܢܝ ܐܪܒܥܐ ܚܡܫܐ ܐܫܬܐ ܝܠ̈ܐ ܙܥܘܪ̈ܐ، ܘܐܦܢ ܐܚܪ̈ܢܐ ܓܘܪ̈ܐ. ܐܦܢ ܐܚܪ̈ܢܐ ܕܝܠܗ ܩܪܝܐ ܘܕܝܠܗ ܡܪܐ ܐܚܢܢ ܝܘܚ ܢܫܝܐ ܙܩܦܐ ܘܙܠܡܐ ܘܪܘܚܐ ܘܪܒܨܐ ܘܚܒܨܐ ܘܐܢܐ. ܩܐ ܕܐܢܝ ܙܐ ܨܦܝܝ ܝܠܗ ܐܢܐ ܩܪܝ ܠܗ ܘܝܠܦܝ ܠܗ. ܐܢܐ ܕܪܣܐ ܐܚܪܢܐ ܠܐ ܝܕܥܝ ܠܗ، ܐܘܐ ܗܪ ܩܪܝ ܠܗ. ܩܪܝܐ ܘܟܬܒܐ ܘܡܫܕܘܪܐ. ܒܣܝܡܐ ܪܒܐ.